ଜୁହାର, ଜୟ ମା ସମଲେଇ, ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓକେ। ତ ଚାଲ ଯିମା, ମୋର୍ ସାଙ୍ଗେ ଯୁଡ଼ି ରହ, ଆଜିକା ଦେଖାମି ନୂଆ ନୂଆ ସିନ୍ ଫେରକେ। ପର୍ବତ, ଇନ ମନ୍ଦିର ଅଛେ ନ? ପୁରା ପାହାଡ଼, ମାନେ ଗୋଟେ ପାର୍କଟେ ଛୁଆମାନଙ୍କର ଲାଗି। ଇନ ବୁଲବା ଲାଗି ଭଲ୍ ଲାଗ୍ବା ବି। ତ ଫାଇନାଲି ଆମେ ପଲେଇ ଆଇନୁ ମନ୍ଦିରକେ। ମନ୍ଦିର ଇନ ଚପଲ ମାନେ ଖୋଲି ଦେନୁ ଏଛେନକା। ସବକର ଚପଲ ମାନେ ଅଛେ ଏଇଟା। ଆରୁ ତମେ ରେଡି କେନ୍ତା? ତମର ଏଇ ଇୟରଫୋନ୍ ଖୋଲି ଦିଅ ପରେ। ଇୟରଫୋନ୍ ନାଇଁ, ଏଇଟା ନାଇଁ ଲାଗେ। ପ୍ରସାଦ ନଉଛ କେଁ ଏଇଟା? କାଣା ଧରଛ? ଖାତା। ଖାତା କାଁ କର, ମନ୍ଦିରକେ ଆଇଛ ଆରୁ? ଷଣ୍ଢ ବାବା ଟିକେ ଦେଖ। ଷଣ୍ଢ ବାବା କେଡ଼େ ଷଣ୍ଢ ବାବା ନିଏ। ଫଟୋ କର ଭାଇ। ଫଟୋ କାଣା କର୍ମା ହେତା? ଏଲା ତମେ ତ ପୁରା ଗୁରା ଦି କାଣା ଘିଚମି ତମକେ ଆରୁ? ପୁରା। ହଁ, ପୁରା। ପୁରା ହିରା। ଜୁହାର କରୁଛନ୍। ଧବଲେଶ୍ୱର ବାବା। ଶିବଲିଙ୍ଗ ଏଟା। ଏଟା ହଉଛେ ଶିବଲିଙ୍ଗ। ଚଟ୍ଟାନ, ଏଟା ଚଟ୍ଟାନ। କାହିଁ ହେଇଥିଲା ତ? ଆଜି ଆମର ମିଟିଂ ଥିଲା। ମିଟିଂ, କେନ ମିଟିଂ ଥିଲା? ଟିଟିଲାଗଡ଼ ସେକ୍ସନ ଅଫିସ। ଓହୋ। ଆର୍ ଏଇଟା କାହିଁ ହେଇଛେ? ଏଇଟା ମନ୍ଦିର, ଧବଳେଶ୍ୱର ବାବା ମନ୍ଦିର ଆସିଥିଲୁ ଦର୍ଶନ କରିବା ପାଇଁ। ଏ ହସି ଟିକେ, ସେ ହସି ଟିକେ ଦିଅ ଖାଲି। ଏ ହସି ଟିକେ, ନାଇଁ, ଇ ହସି ନି, ସେ ବାଲା। କେନ୍ ବାଲା? ହଁ। ଏନ ବିଷୟ ଟିକେ କହିଲା, ମନ୍ଦିର କେନ୍ତା କରି ହେଲା, କାଣା ଟିକେ କହ ତ। ସେଟା ତ ଜାଣିନି। ଖତମ, ବାଏ ବାଏ, ଟାଟା। କିନ୍ତୁ ଏଠି ହଁ, ପାହାଡ଼ ଉପରେ ଅଛନ୍ତି। ଉପରେ କି ଭିତରେ? ଭିତରେ ଅଛନ୍ତି, ପାହାଡ଼ ଭିତରେ ଅଛନ୍ତି। ପାହାଡ଼କୁ ଫଟାଇ କରି ଅଛି। ହଁ, ହଁ। ଆଉ ସେଠି ଆଜି ଏଇଟା ଶିବରାତ୍ର ପାଇଁ ଏଇଟା ସବୁ କଲର କଲର ଫଲର ଚାଲିଛି ନି? କଲର ଫଲର, କଲର କରୁଛନ୍ ଆଡ଼େ ପିଲାମାନେ, ନାଇଁ କେଁ? ହଁ, କଲର ଫଲର ଚାଲିଛି। ଯେ ଦେଖଲ କି ନି, ଶିବଲିଙ୍ଗ ଦେଖଲ ନା ତ? ହଁ, ହଁ, ପ୍ରଭୁଙ୍କୁ ଦର୍ଶନ କଲୁ। ହଁ, ଭଲ ଲାଗଲା? ହଁ, ଭଲ ଲାଗଲା। ଥଣ୍ଡା ଲାଗୁଛି, କହିଦେ ଟିକେ। ହଁ। ବାହାରେ କେନ୍ତା ଗରମ ଲାଗୁଛି, ଆଉ ଇନ କେନ୍ତା ଥଣ୍ଡା ଲାଗୁଛି? ଥଣ୍ଡା ଲାଗୁଛି, ବାହାରେ ଗରମ ଲାଗୁଛି। ମାନେ ଟିଟିଲାଗଡ଼କେ ତତଲାଗଡ଼ ବି କହୁଛନ୍, ଖାଲି ଖରା ଲାଗେନି କେଁ? ଖରା ଲାଗି, ଯୋଉ ଆଉ ଚଟାଣ ମାନେ ଗୁଡ଼ାକ ଅଛି ନି, ହଁ। ତେଣୁ ପାଇଁ ସେଟାକୁ ତତଲାଗଡ଼ କହନ୍ତି। ବାକି ଇନ ବହୁତ ଥଣ୍ଡା ଲାଗୁଛି ନା? ପୁରା, ପୁରା ବହୁତ। କମଲ ଫମଲ ଓଢ଼ି କରି ବି ଶୋଇବ, ନାଇଁ କେଁ? ହଁ। ଯାହା ଥିଲେ, ନାଇଁ କେଁ? ବହୁତ ଥଣ୍ଡା ଲାଗୁଛି ପୁରା। ବହୁତ ଥଣ୍ଡା। ଯେ ଯଦି ଟିଟିଲାଗଡ଼କେ ଏଇଛ ଆର୍ ଖରା ଲାଗି ରହି ନି ପାରଲ, ମନ୍ଦିରକେ ପଲେଇ ଆବ। ମନ୍ଦିରକେ ପଲେଇ ଆସିବ। ଇ ପାଖେ ଟ୍ରେନ୍ ଷ୍ଟେସନ୍ ବି ଅଛି ନି? ହଁ। ଚାଲି ଚାଲି ପଲେଇ ଆଇଲେ ବି ହବ ନି? ଚାଲି ଚାଲି ପଲେଇ ଆସିଲେ ହବ। ଏଠି ପାଣିର ସୁବିଧା ଅଛି, ସବୁ ଅଛି। ଆରେ। ହଁ। ଆରେ ପୂଜାରୀ, ପୂଜାରୀ ମତେ ଟିକେ। ଶିରା ମାର, ଲମ୍ ଲମ୍ ଶିରା। ବେଶ, ବେଶ, ବେଶ। ଚଟ୍ଟାନ, ଏଇଟା ଚଟ୍ଟାନ ଖାଲି, ପର୍ବତ ଖାଲି ନିଏ। ହେଟା ଗୋଟେ ମନ୍ଦିରଟେ ଅଛି କେଁ ହେନ? ହେନ ମନ୍ଦିରଟେ ଏଇଟା ଫେର୍ ଦିଶୁଛି, ଦେଖ ମନ୍ଦିରଟେ। ଆଉ ଏଇଟା ହେଲା ମନ୍ଦିର, ଏଇଟା ମେନ୍ ମନ୍ଦିର, ଯେନ୍ଟା ଉପରେ ଏଇଟା ଟିକେ କରିଦେଇଛନ୍। ଭିତରେ, ତାର ଭିତରେ ଅଛି ଶିବଲିଙ୍ଗ ନିଏ। ଏଟାର ଭିତରେ ଅଛି ଶିବଲିଙ୍ଗ। ଆଉ ଆଡ଼େ ମନ୍ଦିର ମାନେ ଅଛି। ଏଇଟା ହଉଛେ ଟିଟିଲାଗଡ଼। ଏଇଟା ହଉଛେ ଟ୍ରେନ୍ ଷ୍ଟେସନ୍ ଟିଟିଲାଗଡ଼ର। ତ ଭୋକ୍ କଲା ବେଲେ ଆମେ ଭାତ୍ ଖାଇବାର୍ ଲାଗି ପଲେଇ ଆଇଛୁଁ। ଇନ ଦେଇଛନ୍ ଭାତ୍, ଦାଏଲ୍, ତରକାରୀ, ଭଜା ଆଉ ଚଟନି ଦେଇଛନ୍। ए साहब, कुछ खाने को दो ना साहब। ସବୁ ପିଲାମାନେ ଆମର୍। इसी के साथ आज की मजदूरी यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार, मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए।